ଢୁଲିଆ ମାମୁ, ହଏ। ସେଥିଲାଗି କବିତାରେ ଏକ ଶ୍ଲୋକ ଲେଖିଦେଲେ। ହଁ। କାଏଁ ବୋଲି? ଆରେ ନଳିନୀ, ନଳିନୀ ଦଳଗ ଜଳବ ତରଳମ୍। ନଳିନୀ ଦଳଗ ଜଳବ ତରଳମ୍ ତଦ୍ବ ଜୀବନମତିଶୟ ଚପଳମ୍। ହେ। ହେଲେ କ୍ଷଣମିହ ସଜନ ସଙ୍ଗତେ ରେଖା ଭବତି ଭବାର୍ଣ୍ଣବେ ବୁହେ ତରଣ ନୌକା। ଆଗୋ, ତୋର ଭାବ ଅର୍ଥ କାଣା? ବୁଝି ନି ପାରଲ? ନା, ନା, ଚପଲମ, ଫପଲମ, ଫପଲମ ବୁଝି। ଆଜି ସବୁ ଜ୍ଞାନୀ ଆଜ୍ଞା ମାନେ ଯେ ବୁଝି ପାରଲେ, ତମେ ବୁଝି ନି ପାରଲ? ମୁରୁଖଟା କେଁ। ବୋଲେ ନଳିନୀ ଦଳଗ ଜଳବ ତରଳମ୍ ତଦ୍ବ ଜୀବନମତିଶୟ ଚପଳମ୍ କ୍ଷଣମିହ ସଜନ ସଙ୍ଗତେ ରେଖା ଭବତି ଭବାର୍ଣ୍ଣବେ ତରଣ ନୌକା। ହେ। ନଳିନୀ ବୋଲନ୍ତି ଗୁଟେ ପଦ୍ମ। ବେଶ। ଦଳଗତ ବୋଲନ୍ତି ତାର ଗୁଟେ ପତ୍ର। ବେଶ। ଜଳବତ ବୋଲନ୍ତି ଗୁଟେ ପାଣି। ହଁ। ପଦ୍ମ ପାଖୁଡ଼ାରେ ପାଣି ବୁନ୍ଦେ ଥିଲେ ଯେନ୍ତା ଢଳ ଢଳ ଦେଖାଯାଏ। ଦେଖାଯାଏ। ତଦ୍ବ ଜୀବନମତିଶୟ ଚପଳ। ବେଶ। ତଦ୍ବ ଆମର ମାନବ ଶରୀର ଜୀବ ବି ହେନ୍ତା ବୁହେ। ହଁ, ହଁ। ପବନ ଟିକେ ଉଛେ ଯାଉଛେ ବୋଲି ତୁଇ ରେ ମୁଇ ରେ। ବେଶ। ନାହେଲେ କିଏ କାହାର? ଚଟିଆ ସୁଝେ ଗାଁ ବାହାର। ତଦ୍ବ ଜୀବନମତିଶୟ ଚପଳମ୍ କ୍ଷଣମିହ ସଜନ ସଙ୍ଗତେ ରେଖା। ବେଶ। ଭବ ସଂସାରେ ଯେତେ ଜନ୍ମ ହେଇଛୁ, ସବୁଦିନର ପାଇଁ ଜନ୍ମ ହେଇଛୁ କି ଛନେକ ଲାଗି? ନନି। ଏ, ମୁଇଁ ସବୁଦିନ ଲାଗି ଜନ୍ମ ହେଇଛି। ଏ ଲେଛିଡ଼ି। ମର୍ତ୍ତ୍ୟ ମଣ୍ଡଳରେ ଜନ୍ମ ହୋଇ ଆର୍ ଦେବତା ହେଲେ ହିଁ ମରଇ ବଏଲା। ମାନବ ଜନ୍ମ ଦୁର୍ଲଭ ଜୀବନ ଯେତେ ବି ପାଇଛୁ ବୁହେ, ହୋଇ, ହୋଇ। କେବଳ ଛନେକ ଲାଗି ଆସିଛୁ। ଛନେକ ଲାଗି ନ। କ୍ଷଣମିହ ସଜନ ସଙ୍ଗତେ ରେଖା। ବେଶ। ଛନେକ ଲାଗି ଯେନ୍ ଆସିଛୁ, ସାଧୁ ସଙ୍ଗ କର, କେନ୍ ଜ୍ଞାନୀ ସଙ୍ଗ କର, ମାତା ପିତାର ସେବା କର, ତେବେ ଯେ ମାନବ ଜନ୍ମର ପୁଣ୍ୟ ଅଛି। ସଜ୍ଜନ ସଙ୍ଗତେ ରେଖା ଭବତି ଭବାର୍ଣ୍ଣବେ ତରଣ ନୌକା। ଇ ଭବ ସଂସାରେ ସେଇ ପ୍ରଭୁଙ୍କ ନାମ ଗାଇ ତରି ଯିବାକେ ପଡ଼ବା ବୁହେ। ବଏଲା ମନ ଭମରା ହେସି ଚୁଆ ପହରା, ମନ ଇକୁତି ସେକୁତି ବୁଲେ ରେ। ବଏଲା ସୁନକାନ ପାରି ଗୁଟ ଗୁଟ କରି ଗଲା ବେଲର କଥା ଯେତେ ରେ। ମାୟା ଲାଗିଛେ ଯେ ମର ବୋଲୁଛ ଜୀବନ ଥିବା ଯାଏ ଘଟେ। ମାୟା ଲାଗିଛେ ଯେ ମର ବୋଲୁଛ ଜୀବନ ଥିବା ଯାଏ ଘଟେ। ଇ ପିଣ୍ଡରୁ ପ୍ରାଣ ଛାଡ଼ିଗଲେ କିଏ କାହାର? ଚଟିଆ ସୁଝେ ଗାଁ ବାହାର। ଆରେ ଜୀବ ଗଲେ ଛାଡ଼ି ମାୟା ଯିବା ଉଡ଼ି, ଆରୁ ନାଇଁ ଜାନୁ କିଛି। ଉଲୁଟିଆ ଖଟେ ବୁହି କରି ନେବେ ନୂଆ ଲୁଗା ଖଣ୍ଡେ ନାହିଁ। ଇ ମଚୁଆଥି ବାନ୍ଧି କୋଦାଲର ମୁଚ। ମଚୁଆଥି ବାନ୍ଧି କୋଦାଲର ମୁଚ, ଲିଆ ଝିଟି ମୁଠେ ମୁଠେ ରେ। ମାୟା ଲାଗିଛେ ଯେ ମର ବୋଲୁଛ ଜୀବନ ଥିବା ଯାଏ ଘଟେ। ମାୟା ଲାଗିଛେ ଯେ ମର ବୋଲୁଛ ଜୀବନ ଥିବା ଯାଏ ଘଟେ। ଏ ବୁହେ, ଇ ଆମର ମାନବ ମାନେ ମଧ୍ୟ ପିଣ୍ଡରୁ ପ୍ରାଣ ଛାଡ଼ିଗଲେ କାଣା କରସନ୍? କାଁ କରସନ୍? ଆରେ କେ ଧରେ ଶାବଳ, କେ ଧରେ କୁଏର, ପୁତି ନେଉଥିବେ ଜାତି। କେ ଧରେ ଶାବଳ, କେ ଧରେ କୁଏର, ପୁତି ନେଉଥିବେ ଜାତି। ପୁଅ ପୁତୁରା ଯେ କାନ୍ଦେ ବହିଥିବେ ଲୁହ ପଡୁଥିବା। ଘରବାଲି କାନ୍ଦି ରଡ଼ି ମରେ, ଘରବାଲି କାନ୍ଦି ରଡ଼ି ମରେ, ଖନ୍ଦା ଛଡ଼ା ଠାନୁ ଘୁଚେ ରେ। ମାୟା ଲାଗିଛେ ଯେ ମର ବୋଲୁଛ ଜୀବନ ଥିବା ଯାଏ ଘଟେ। ମାୟା ଲାଗିଛେ ଯେ ମର ବୋଲୁଛ ଜୀବନ ଥିବା ଯାଏ ଘଟେ। ଏ ବୁହେ, ଆରେ 3 ଦିନେ ତେଲ, 10 ଦିନେ ଦଶା, 11 ଦିନରେ କାମ। 3 ଦିନେ ତେଲ, 10 ଦିନ ଦଶା, 11 ଦିନରେ କାମ। ଆରେ କାମ ସରିଗଲେ ଆରୁ କେ ପଚାରେ ତତେ ବଳିବେ ମଜା। ଇ ଦୁର୍ଲଭ ଜୀବନ ସରି ଅଛେ ବେଲକେ, ହଏ, ହଏ। ହେ ଭଗବାନଙ୍କର ନାମ ଜପ। ଇ ବେଲେ ମନ ଭଜ ହରି ନାମ, ଇ ବେଲେ ମନ ଭଜ ହରି ନାମ, ଯିବୁ ତି ମୁକତି ପଥେ ରେ। ସତେ? ହେଟା ନୋ ପରମିଶନ। ହେଟା ତମର ଏ ମାୟା ଅପରାଧ ରେ, ବହୁ ପଦ ତଲେ ନି ଖୋଜି ଦେଇଥିତା ତମର ଇନ ନା ଗାଁ କହ। ନାଇଁ, ନାଇଁ, ତମର ଜନ୍ମ କହ ବଏଲେ ଯେ ପ୍ରକୃତରେ ମୁଇଁ ଜନ୍ମ ହେବାଟା ମାୟା ଅପରାଧେ ଜନ୍ମ ହେଇଥିଲି, ମୋର୍ ନାଁ ହଉଛେ କୁଲମଣି ସେଠ। ହେଟା ନି ଚଲେ, ତମର ହେ ଘରର ବାରିଆଡ଼େ ଖୋଜି ଦେବୁ ବତା ଥି। ଜନି ଶାଢ଼ୀ ସାୟା ପିନ୍ଧିକି ନାଇଁ ଆଇଛ କେଁ? ଆଚ୍ଛା। ଇନ ନା ଗାଁ କହ। ବୋଲେ ରାଧାଙ୍କର ଜନ୍ମ ଶୁଣିବ ତମେ। ଏବେ ଶୁଣ ଦେଇ କରି ମନ। ଆଜି ପଚାରିଲ ଯେ ରାଧା ଜନମ, ରାଧା ଜନମ ଲୋ। ମନ କନ ଦେଇ କରି ଶୁଣ ସୁଜନେ ହୋ। ଏହି ଅଟେ ବ୍ରହ୍ମଜ୍ଞାନ। ଏଟା ଜ୍ଞାନୀ ଜନ କରେ ଶ୍ରବଣ, କରେ ଶ୍ରବଣ ଯେ। ଅଜ୍ଞାନୀକୁ ପିତା ଲାଗେ ଜ୍ଞାନ ସୁଜନେ ହୋ। ଆରେ ରାଧିକା ବୋଇଲେ ଶୁଣ ବଚନ। ଝୁଲିଆ ମାମୁ। ଓ। ସତ୍ୟ ତ୍ରେତୟା ଦ୍ୱାପର କଲି ଛାଡ଼ି କରି। ହଏ। ରାଧା କେନ ଜନ୍ମ ହେଇଥିଲେ? କେନ ଜନ୍ମ ହେଇଥିଲେ? ଚାରଟା ଯୁଗ ବୋଲୁଛ। ପାଞ୍ଚଟା ଯୁଗ ଅଛି। ତାହେଲେ ଆଦ୍ୟ, ତାପରେ ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଲି। ବେଶ। ଆରେ ରାଧିକା ବୋଇଲେ ଶୁଣ ବଚନ। क्या बात! ମୁଇଁ କହୁଅଛି ରାଧାଙ୍କର ଆଦ୍ୟ ଯୁଗ ଜନ୍ମ। ଆରେ ସହସ୍ର ପଦ୍ମ କୋଟିର ଅନାଦି, ନୃତ୍ୟ ରଙ୍ଗ କଲେ ଆନନ୍ଦ ଭେଦି, ବୁହେନ ତାଙ୍କର ବାମ ଅଙ୍ଗୁ ନାରୀଟିଏ। ହଁ। ଆରେ ଅକସ୍ମାତ ମୁଇଁ ଜନମ ଲଭିଛି। ହଁ। ଦେଖ, ଅକସ୍ମାତ ମୁଇଁ ଜନମ ଲଭିଛି। ଇ ମୋ ରୂପ ବର୍ଣ୍ଣିବ କିଏ ଲୋ ନଣନ୍ଦେ? ତମେ ଯାକୁ ପଚାରିଲ ସିଏ। ଜନ୍ମିବା ମାତ୍ରେ ମୁଇଁ ହେଲି ନବ ଯୁବା। ହଁ। ଆରେ ଜନ୍ମିବା ମାତ୍ରେ ମୁଇଁ ହେଲି ନବ ଯୁବା। ହଁ। ହେଲେ ପୁରୁଷରେ ମତେ କିଏ ଉପମା ଦେବା? ଅନାଦିଙ୍କର ବାମ ଅଙ୍ଗରୁ ଜନ୍ମ ହୋଇବାରୁ ରାଧା ଦେଲେ ମୋ ନାମ, ଭେନ ଅନାଦି ଶୂନ୍ୟ ମଣ୍ଡଳେ। ଆରେ ପାରୁସେ ରଚିଲେ କେଲିଆ ରମିଲେ। ହଁ। ଦେଖ, ପାରୁସେ ରଚିଲେ କେଲିଆ ରମିଲେ। ମତେ ଜ୍ଞାନ କଥା ବୁଝାଇଲେ ଲୋ ନଣନ୍ଦେ, ଏ ବୁହେନ ତ୍ରିପୁରା ନାମ ବହିଲେ। ଆରେ ପରାର୍ଦ୍ଧ ବରଷେ କେଲି ରଚିଲେ, ଅନାଦି ବ୍ରହ୍ମ ସୁନ୍ଦରଙ୍କର ତୁଲେ, ହେଲେ ବ୍ରିଜଧର ଗର୍ଭେ ହେଲା ପ୍ରବେଶ। ହଁ। ଆରେ ବ୍ରିଜଧର ଗର୍ଭେ ହେଲା ପ୍ରବେଶ। ହେ। ଏ ବୁହେନ ଗର୍ଭବତୀ ହେଲି ମୁଇଁ ନାରୀ, ସମରଙ୍ଗଳା ଗଇଆଳସ। ମୋର ତ ନବ ଯୌବନ ଦିଶେ ଶୋଭାବନ। ମୋର ତ ନବ ଯୌବନ ଦିଶେ ଶୋଭାବନ। ଇ ଶୋଭା ଦିଶେ ଦଶ ଦିଗ ଲୋ ନଣନ୍ଦେ, ଶୋଭା ଦିଶେ ଦଶ ଦିଗ। ଆରେ ପ୍ରସବ କଲି ମୁଁ ଅଭାଗିନୀ। ଆରେ ପ୍ରସବ କଲି ମୁଁ ଅଭାଗିନୀ। ହେଲେ ବିକଳେ ରୋଦନ କରେ ତରୁଣୀ, ଜଳ ସୁତ ବଳି ବିସର୍ଜ କଲି। ଜଳରେ ତାହାକୁ ମେଲି ନ ଦେଲି। ଏ ବୁହେନ ବିଧାତାର ଘଟଣ କେ କରିବ ଆନ? ଦିନେ ବିଧାତାର ଘଟଣ କେ କରିବ ଆନ? ଜନ୍ମିଲା ଏକ ନନ୍ଦନ ଲୋ ନଣନ୍ଦେ, ଜନ୍ମିଲା ଏକ ନନ୍ଦନ। ଆରେ ମନକୁ ବିଶ୍ୱାସ ନ ଲାଗେ ଯେବେ, ଏ ମା ମନକୁ ବିଶ୍ୱାସ ନ ଲାଗେ ଯେବେ, ସାଧୁ ବୈଷ୍ଣବ ଗୀତା ପେନ୍ ଫାଡ଼ି ଦିଅ ତେବେ। ଅବଧୂତର ରଚନ ଭୁଲିଆ ଗଏ। ଆଗୋ ମୂଳା ନକ୍ଷତ୍ର ଦିନ ଗୁରୁବାର। ଆଗୋ! ଏ ବହୁ, କାଣା? ତୁମେ ଇ ମୂଳା ବାହାରି ହେଇଥିଲ? କାଣା? ଇ ଆଗ ମୂଲା ବାରି ହେଲ କେଁ ବୋଲଛେ? ତମକୁ ମୂଲା ବାରି ହେଲିନି ବୋଲି। ଆରୁ? ହଁ। ଯେତେବେଳେ ଦ୍ୱାପର ଯୁଗ ରାଧା କର୍ମ ହେଇଥିଲେ, ହଏ। 12 ବର୍ଷ ତ ତାଙ୍କର ବାପା ଘର ନଥିଲେ। ହଁ। ମାଘ ମାସରେ ରଜବତୀ ହେଇଥିଲେ। ହଏ, ହଏ। ଯେ 27ଟା ନକ୍ଷତ୍ର ଅଛେ, ସେନ ମୂଳା ନକ୍ଷତ୍ର ଲାଗିଥିଲା ବୋଇଲି। ଆମେ ମୂଳା ଘିଚୁଥିଲେ ହେଲେ କ୍ୟାରେ? ମୂଳା ବାରି ହେଲ। ଢୁଲିଆ ଗଇ। ଓ। ଏ ମା ମୂଳା ନକ୍ଷତ୍ର ଦିନ ଗୁରୁବାର। ବିହାନ ପୁଷ୍ପବତୀ ହେଲି ମୁଇଁ 12 ବର୍ଷର। ହାଏ। ଦେଖ ପୁଷ୍ପବତୀ ହେଲି ମୁଇଁ 12 ବର୍ଷର। ହେଲେ ମଣିଭଦ୍ରା ନଈକୁ ଗଲି। ହଁ। ଇ ବାର ଫୁଲ ଫଳ ମୁଇଁ ଏକଠାବେ ବାଣ୍ଟି। ଓଏ। ସେ ଜଲେ ମିଶ୍ରଣ କଲି ଲୋ ନଣନ୍ଦେ, ତମକୁ ବୁଝାଇ ଦେଲି। ଆରେ ସୁରଭି ଗାଈର ମଳ ମୂତ୍ର ଆଣିଲ। ହଁ। ସୁରା ବୋଲେ କାଁ ଘୁଷୁରୀ ଗାଈ? ଆର୍ କେନ୍ତା କରିଥିଲ? ସୁରା ବୋଲେ ଘୁଷୁରୀ ନି ସେ। କାଁ ସେ? ସୁରଭି ଗାଈ ଅର୍ଥ ଗୁଟେ ସତ ଗାଈ। ହଁ। ବର୍ଣ୍ଣ ଥିବ ଏକ ବର୍ଣ୍ଣ। ହଁ। ହେତ କଳା ବର୍ଣ୍ଣ, ହେତ ଧଳା ବର୍ଣ୍ଣ। ଆଚ୍ଛା। ସତେ। ତାଙ୍କୁ କୁହାଯାଏ ସୁରଭି ଗାଈ। ଆଚ୍ଛା। ତାର ମଳମୂତ୍ର ଆଣିକରି ରାଧା ସାତ ଥର ଲେପନ କରିଥିଲେ। ଆରେ ବାବୁ। ଆରେ ସୁରଭି ଗାଈର ମଳମୂତ୍ର ଆଣିଲ। ହଁ। ମୁଇଁ ସାତ ଥର ରାଧା କଲି ଲେପନ। ଏ ବହୁ। ହେ ଗୋ ମାମୁ, ତମକେ ସାବୁନ ନି ମିଲଲା, ତମକେ ସରଫ ନି ମିଲଲା, ତମକେ ସାମ୍ପୁ ନି ମିଲଲା, ତମେ ହେଟା କାଁ ଆନିକରି କରୁଥିଲ ହେ ମଳମୂତ୍ର କେ? ଏ ବୁହେ, ହଁ। ରାଧାକୁ ବୋଲନ୍ତି ଜଗତର ମାତା। ହଁ। ରାଧା ଅଟନ୍ତି ସୁଜ୍ଞାନୀ ପଣ୍ଡିତା। ହଁ, ଶୁଇବାର ପଣ୍ଡିତା ହୋଏ। ଶୁଇବାର ପଣ୍ଡିତା ନୁହେଁ। ସେ ବୋଲଛି ରାଧେ। ଯେ କି ରାଧା। ହଏ। ସେ ମଧ୍ୟ ହଟା ବାଲା ସାବୁନ ସାମ୍ପୁ ଅଙ୍ଗ ଶୁଦ୍ଧ ନି କରି। ସତେ? କେଁ କଲ? ଆରେ ସୁରଭି ଗାଈର ମଳମୂତ୍ର ଆଣିନ। ହଁ। ସାତ ଥର ଅଙ୍ଗ ରାଧା କଲି ଲେପନ, ଅଙ୍ଗ ଶୁଦ୍ଧ କଲି ଆହ ନଣନ୍ଦ। ହେ। ଶ୍ରାବଣ ତ୍ରୟୋଦଶୀରେ ଜନ୍ମ ମୋହର। ହଁ। ଶ୍ରାବଣ ତ୍ରୟୋଦଶୀରେ ଜନ୍ମ ମୋହର। ହେଲେ କହେ ଜଗବନ୍ଧୁ ମୂର୍ଖ ଜ୍ଞାନ। ହଁ। ଇ ପଦ୍ମ ଭୂଗୋଳ ପ୍ରମାଣ ନଣନ୍ଦେ। ହଁ। କୃଷ୍ଣ ମନୁ 11 ଦିନର ସାନ। ମାମୁଁ, ହେତ୍କି ବେଲେ ଆମର ନନୀ କହୁଥିଲେ ଯେ, ହଁ, ହଁ। ଏ ସଂସାରେ ଜାଣ ପଲାଣ ଶବ୍ଦ ହଉଛି। ହଏ। ତମର ପାନି ପଡୁ ଥୁକି ଦିଅ ବି ମଧ୍ୟ ପତରଟେ ପଡଲେ ବି ଶବ୍ଦ ହଉଛି। ହଉଛି। ଜଗତରେ କାଁ ଦୁଇଟା ଜିନିଷ ପଡଲେ ଶବ୍ଦ ନି ହୁଏ। କାଁ ନି ହୁଏ? ଢୁଲିଆ ମାମୁଁ, ଆଜି ଶୁଣ ଶୁଣ ସନ୍ଥ ଜନ, ଆଜ୍ଞା ଦେଇ କରି ମନ। ଯାହା ଗୁରୁ ଗୋଚର ଆଜ୍ଞା କରିବି ଗାୟନ। ସଂସାରେ କାଁ ଦ୍ରବ୍ୟ ଦୁଇଟା ପଡଲା ଜିନିଷଟା ତାର ମାନେ ଶବ୍ଦ ନି। ବୋଲେ କାଣା ଗୋ? ସେହି ଦୁଇଟା ଜିନିଷ ହଉଛେ ବୁହିନ। କାଣା? ହଁ। ଜଗତର ବ୍ରହ୍ମ ପଡଲେ ମଧ୍ୟ ଶବ୍ଦ ନି ହୁଏ। ହଏ, ହଏ। ଆର୍ ଗୁଟେ ଜିନିଷ କେନ୍ଟା? କେନ୍ଟା? ମଧ୍ୟ ଥଣ୍ଡା ଯେନ୍ଟା କି ଓସ୍ ବସନ୍। ପଡଲେ ଶବ୍ଦ ନି ହୁଏ। କୁହୁଡି ବସନ୍। ବେଶ, ବେଶ। ସେ କୁହୁଡିଟା ମଧ୍ୟ ଶବ୍ଦ ନି ହୁଏ। ଆଚ୍ଛା, ଆଚ୍ଛା। ଦୁଇଟା ଜିନିଷ ବ୍ରହ୍ମ ଶବ୍ଦ ନି ହୁଏ ପଡଲେ ବୁହିନ। ହଏ, ହଏ। ଆର୍ ମଧ୍ୟ ଥଣ୍ଡା ପଡଲେ ବି ଶବ୍ଦ ନି ହୁଏ।